ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଉଷାକୋଠି ଆସିଛୁଁ। ଏଟା ହଉଛେ ସୁନ୍ଦରଗଡ଼ର ଉଷାକୋଠି ମନ୍ଦିର। ଇ ପାହାଡ଼ଟା ଦେଖ, ବହୁତ ସୁନ୍ଦର ଅଛେ, ଏମିତି ଡିଜାଇନର ଦେଖ। ଆଉ ଇଆଡ଼େ ଅଛେ ମନ୍ଦିର ଯିବାର ରାସ୍ତା। ଏଇଟା ହଉଛେ ମନ୍ଦିର ଯିବାର ରାସ୍ତା। This is ଏଟା ରାସ୍ତାଟା, ସିଢ଼ିଟା ଏଥି ଉପରକେ ଯିବ ମନ୍ଦିରକେ। ଏବେ ଇ ସିଢ଼ିଟା ବନୁଛେ, ଆଗରୁ ନି ବନିଥିଲା। शिव शंकर को जिसने पूजा, उसका ही उपकार हो। अंत काल के भवसागर, उसका बेड़ा पार हो। शिव शंकर को पूजा करो, ଏଟା ପୁରା ପାହାଡ଼ ଉପରେ ଅଛେ ଏଟା। ପୁରା ମାନେ ବହୁତଟେ ମାନେ ଉପରକେ ଚଢ଼ବାର୍ ଲାଗି ପଡ଼୍ସି, ବହୁତଟେ ପାହାଡ଼ ଡେଗବାର୍ ଲାଗି ପଡ଼୍ସି, ହେଲେ ଉଷାକୋଠି ଆଏସି। ଏ ବାବା, ଟିକେ ଡମ୍ ଟିକେ ବଜା। ଭାବୁଛନ୍ ବବା, ଏଇନେ ଟିକେ ଖାନା ପିନା ଲାଗି, ଯାତ୍ରା ଲାଗି ଏମିତି ସବୁନ୍।